ວັດດີພີ່ນ້ອງ FC ລຸງເດດ. ມື້ນີ້ເຮົາຈັດເມນູຕົ້ມເນື້ອ ນ້ອງເພິ່ນຊື້ມາໃຫ້ຕັ້ງແຕ່ມື້ວານກ່ອນນີ້ ບໍ່ທັນໄດ້ເຮັດກິນ ທັນມີເວລາເຮັດ ຄາແຕ່ຍາກ. ນີ້ ມື້ນີ້ເລີຍຈັດຈັກໜ່ອຍກັບເຂົ້າທ່ຽງພີ່ນ້ອງ. ເຄື່ອງປຸງເຮົາກໍເຮັດໄວ້ເບິດແລ້ວ. ນີ້ ລໍນ້ຳເດືອດຈັກໜ່ອຍ ເອົາໃສ່ເລືອດລົງໄປແລ້ວບັດ. ອັນດັບຕໍ່ໄປເຮົາກໍປຸງ ເຂົ້າຂົ້ວໃສ່ລົງໄປຈັກໜ່ອຍ ເພີ່ມຄວາມຫອມ. ອັນນີ້ສູດລຸງເດດເດີພີ່ນ້ອງ. ຄັນຜູ້ໃດເຮັດບໍ່ຄືກັນກໍຢ່າຕິຢ່າວ່າເດີ. ໃສ່ເຂົ້າຂົ້ວແລ້ວກໍໃສ່ເນື້ອຕາມລົງໄປເລີຍ. ຖ້າເດືອດບັດ ເອົາໝໍ້ປິດ ຖ້າເດືອດຈັກໜ່ອຍກໍເອົາອັນນີ້ລົງ. ອັນນີ້ສິ່ງທີ່ເຮົາຊິຕາມລົງໄປກໍຄືຜົງນົວ ແລ້ວກໍພິກຜົງຈັກໜ່ອຍໜຶ່ງ. ອັນນີ້ເອົາສ່ຳທີ່ຈຳໄດ້ເດີພີ່ນ້ອງ ບໍ່ໄດ້ເຮັດດົນແລ້ວ 10 ປີແລ້ວ. ເຄີຍເຮັດກິນກໍປະມານນີ້. ຫຼັງຈາກທີ່ເຮົາເອົາເນື້ອລົງໄປແລ້ວ ເຮົາກໍປຸງເຄື່ອງບັດນີ້. ຜົງນົວໃສ່ລົງໄປ.